ປ້ອມຕຳຫຼວດຢູ່ທາງອັນນີ້ເນາະ ເຊເວັ່ນທາງພີ້. ມີກ້ອງວົງຈອນບໍ່? ບ້ານກູມີກ້ອງວົງຈອນຄືກັນ. ກູຄັກມຶງ ໝ່ອງກູມີເບິ່ງຖ່າຍທອດສົດໄດ້. ນະເວລາ ນະຂະນະນີ້ ກັບເວລາໃນກ້ອງວົງຈອນທີ່ຕົງກັນ. ເອົາ ຊິພາກຕໍ່ແລ້ວ ບັກຫ່າແມ່ງເອີຍ ໄປມາແລ້ວ ຈັກນາທີຂອງມັນ ປະມານໄປ 10 ນາທີ ກັບ 10 ນາທີ ເດີນເອົາ. ຈອດນັ່ງໃສ່ຫັ້ນບໍ່ວະ ຈະໝາຍໝ່ອງໄວ້ກ່ອນ ແລ້ວມີຄົນຢືນ ບໍ່ກັນໜ້າຕົງກັນຢູ່. ບໍ່ ມັນກໍຊົນອັນເທິງໜ້າ ເທິງໜ້າກ່ອນຢູ່ ມັນກໍຂວາງຫຼາຍ ທາງຫຼັງກໍສັນຍານໄຟເວີຍ. ມຶງມາຈັ່ງໃດ ກູຍັງຊິບໍ່ເຫັນສັນຍານໄຟ ກັບໄຟຖະໜົນ ດັບໄຟບໍ່ວະ? ຮະ ຊິເປັນໄປໄດ້ ກູຖ່າຍທອດສົດເວລາໃນກ້ອງວົງຈອນຕົງກັນ ໃຫ້ໂຕມາ. ແນວນີ້ຄືຮອດຢູ່ຊັ້ນ ມຶງຄືເຫັນຢູ່ບໍ່? ຫ້ວຍ ຈະສູ້ເຫຼີ? ໂອ້ຍ ເຈົ້າ ໃຫຍ່ແທ້ເດ້. ໂອ້ຍ ຊິຫາວ່າສັ່ງສອນກູຫຼາຍ. ມຶງບໍ່ຕ້ອງເວົ້າກົວຕີນປານນັ້ນກໍໄດ້ ກົວຕີນອີ່ຫຍັງວະ? ລືມຕັ້ງໄວ້ໃຜຊັ້ນນະ ທ້າທາຍກູຕິ. ມັນຕ້ອງມີພະຍານນຳຫຍັງວະ ມັນຕ້ອງເອົາພະຍານໄປນຳ ມັນຈັ່ງຊິໄດ້ອາລົມ ຈັ່ງຊິຈຳ. ອີກຢ່າງໜຶ່ງເຮັດຈຳໄດ້ ມັນມີພະຍານ. ເບີຍ ໂອ້ ລາວຖາມວ່າອີ່ຫຍັງ ວ່າຢູ່ແຖວໜ້າຮ້ານຫັ້ນມີໄໝວ່າຊັ້ນ ບໍ່ວ່າບໍ່ຄ່ອຍ ບັກຫຍັງມາ ກໍແມ່ນແມ່ງເອີຍ. ດຽວສູບອ່າງກ່ອນ ສູບຫຍັງຕິ ກົວຕີນບໍ່? ຄືຂອງມຶງບໍ່ມີ ກູເຊື່ອດອກ. ບໍ່ ເຮັດຈັ່ງໃດວະ? ບໍ່ເຄີຍເຫັນບໍ່? ທີແລກກໍຂີ່ລົດ ຫຼັງໆມາມັນຄືຍ່າງ ທີນີ້ໄດ້ຍາມເວັນ ມັນວ່າ ເດ້ ຢູ່ປ້ອມ ບໍ່ແມ່ນ ນັ້ນ ນັ້ນ ນັ້ນ. ບໍ່ ບໍ່ໄດ້ຊື້ຈັກເມັດດອກ. ກູຍັງສົງໄສອ້າຍບັກກັນດາຢູ່ດຽວນີ້. ກໍນີ້ອ້າຍບັກກັນດາ ອ້າຍບັກກັນດາເນາະ. ແລ້ວເປັນຫຍັງຄັບ? ບໍ່ພໍໃຈຫຍັງຄັບ? ຢຸດເຖາະ. ຜົມບໍ່ແມ່ນອ້າຍບັກກັນດາຕິຄັບ ຜົມລໍກົວ. ເຂົ້າດາກແລ້ວບໍ່ໄດ້ເຂົ້າປາກເວີຍ. ກູເຕືອນໄວ້ກ່ອນ ໃຫ້ເພິ່ນດ່ານນຳແດ່. ເຂົ້າດາກໄປເຂົ້າປາກເວີຍ. ກູສົງໄສວ່າຄັນມີອ້າຍບັກກັນດາວ່າ ມັນຊິອອກມາໃຫ້ກູວ່າຈັ່ງນັ້ນ. ຢ່າໄດ້ລໍກົວ ຄັນເຂົ້າດາກຢ່າໄດ້ເຂົ້າປາກ. ມຶງຕ້ອງລືມວ່າເຄີຍເປັນແມ່ຍິງນຳໃດ ແລ້ວໄປເປັນຜູ້ຊາຍເລີຍ ຕ້ອງມີເມຍ. ແມ່ ບໍ່ນະ. ໂອ້ ໃສ່ວິວອັນນັ້ນ. ມັນຊື່ຫຍັງນະບໍ? ຫ້ວຍ ອັນນັ້ນບຸລຸດບໍ? ອ້າຍວ່າອັນນັ້ນຊື່ອັນນັ້ນບຸລຸດຫຍັງວະ? ອັນນັ້ນບຸລຸດ. ໂອ້ ບັກອັນນັ້ນບຸລຸດ ມີຕະກຸນ ຕະກຸນອັນນັ້ນເດີ ຕະກຸນອັນນັ້ນເດີ ອັນນັ້ນບຸລຸດ ສຸພາບບຸລຸດອານັນດາ. ບໍ່ຈຳເປັນແນ່ເນາະ ຈຳເປັນເອົາເຮືອນແລ້ວ ໃສ່ນາມສະກຸນຜູ້ອື່ນ ບໍ່ ມັນກໍມີຕະກຸນເລືອກໄວ້ ບໍ່ຊື່ມັນກໍປ່ຽນໃໝ່ ກາຍເປັນຢາ ຍັງໂງ່ເດ້. ບໍ່ແມ່ນນະ ແມ່ນ ທຸກເຕັມ ແມ່ນຄວາມຈຳ ລູກເຄີຍໃສ່ຕົງນີ້ ເອົາມາແບບຄືບອກແລ້ວ ແທ້ກໍ ທາງແຂງແຮງແທ້ ໂອ້ ໂອ້ໂຫ ເຮັດເບິ່ງກ່ອນ ດີຢ້ຽມ ຕ້ອງດີຢ້ຽມກວ່າເດ້ກູ ຖາດຕະກອນ ຖາດຕະກອນດີກວ່າ ດີກວ່າ ແຕ່ວ່າດີກວ່າກໍມີເດ້ ຊິເລືອກໂຕໃຫ້ມັນດີກວ່າ ດີກວ່າອີ່ຫຼີ ຄັນໂຕມີຂຽດຫ້າລຸ້ນໃໝ່ ກູຕ້ອງມີຂຽດຫ້າລຸ້ນໃໝ່ກວ່າ ໂຕມີຂຽດ ຕ້ອງຂຽດຫ້າລຸ້ນໃໝ່ກວ່າ. ຄັນເວົ້າເລື່ອງຕົວເລກອີກສາມໂຕ ຕໍ່ກັນຈົບປະລິນຍາພໍດີ ຕໍ່ກັນຈົບປະລິນຍາພໍດີ. ຄັນເວົ້າເລື່ອງບວກກັນອີກ ບໍ່ມີໜີ ບໍ່ມີຕິດລົບດອກ. ຄັນເວົ້າເລື່ອງໄປຕວດຍ່ຽວນະ ບໍ່ມີຜົນບວກ ບໍ່ມີຜົນຕີກັນ ເປັນຜົນລົບ. ເຂົ້າໃຈຕົງກັນບໍ່? ມີວິດີໂອເປັນອຸປະກອນ ບອກໄວ້ກ່ອນ. ຄັນຕວດຍ່ຽວຫາສານເສບຕິດນະ ບໍ່ ມັນຂອງເສຍ. ຄັນເອົາໄປຖິ້ມແລ້ວມັກສະສົມນະ ບໍ່ ໂປ່ງຫາງເປັ່ງແສງ. ມີໃຜບໍ່ຮອດສາກໂປ່ງຫາງເປັ່ງແສງ? ບໍ່ເຊື່ອເລີຍ. ໂອ້ຍ ໂປ່ງຫາງເປັ່ງແສງ ເປັນຫອຍ. ໂອ້ຍ ໂປ່ງຫາງເປັ່ງແສງ. ໂອ້ຍ ໂອ້ຍ ຫາເຫດຜົນຫຍັງເດ. ຫຍັງລະ? ບໍ່ດີຕ້ອງເປັນເຂີຍ ມີປະໂຫຍດ ໄປຈັບລູກສາວມັນແລ້ວດ່າພໍ່ມັນອີກ ວ່າເຮັດແລ້ວເຮັດຄັກ ລໍອີກ ດ່າພໍ່ ຈົນໄປ ໂຫ ມັນຊິວ່າຈັ່ງໃດ ບໍ່ໄດ້ເຂົ້າມາເປັນໂຈນເດ້ ເຂົ້າມາດ່າພໍ່ ເຮັດໃຈອ່ອນຂາສັ່ນ ມັນເປັນໄປບໍ່ໄດ້ວ່າຂ້ອຍຊິມີຫຍັງວະ ເຈົ້າເຂົ້າໃຈບໍ່ລະ? ມັນຄືດີແທ້ ພໍໃຈຂອງຫວານທັກໄວ້ແລ້ວ ຮຽບຮ້ອຍ ຄັນໃສ່ໃນໃສ່ນອກອີກນີ້ບໍ ທອດກອບບໍ່ ຂ້າເສືອ ຖືກກິນ ຖືກກິນ. ມັນບໍ່ມີເທື່ອເນາະ ມຶງບໍ່ມີກໍວ່າແນ່ ກູສູນໄປ. ໃຊ້ຕຳຫຼວດອອກໝາຍລະສອງຄົນ ຄືຝຶກຢູ່ອະນຸລັກມາດົນ ກັບອີກຜູ້ໜຶ່ງລາຊະການຕຳຫຼວດ ໄລ່ອອກບໍ່ໄດ້. ມີຫຼັກຖານການສຶກສາບັນທຶກກົດໝາຍໃນຍຸກສະໄໝລາຊະການທີ 10 ມີການເຄື່ອນລາຊະການ 10 ປີມີໂສດ. ຄວາມເຂົ້າໃຈຕົງກັນນະຄັບ ໃນກົດໝາຍບ້ານເມືອງ 10 ປີມີໂສດ ຫຼັງຈາກມີໃບທະບຽນບ້ານແລ້ວລ້ອມຮົ້ວ ແລະ ມີທີ່ຢູ່ທີ່ພັກ ຕໍ່ຈາກນັ້ນຄືຕິດຄ່ານ້ຳຄ່າໄຟນະແມະ. ຄືກ່ອນໜ້ານັ້ນນະ ໃບທະບຽນບ້ານນະ ເກີດກ່ອນໂສດຈິງ. ໃນຍຸກສະໄໝທີ່ມີໂສດ ຄືມີພະເຄື່ອງ ມີໂສດມາທັນທີເລີຍ ມີດູມີຢູ່ຈິງ ມີມານານ. ຂຶ້ນຕົ້ນດ້ວຍໜັງສືໃບຮັບຮອງການທຳປະໂຫຍດ ໂສດທີ່ດິນ ເປັນຮູບຕາພະຍາຄຸດ. ໃຄມີຕ່າງຈາກຕາພະຍາຄຸດໄໝຄັບ ໂສດ? ຈະພູດເຖິງຕາຂອງໂສດ ແລະ ກຳເນີດໃນສະໄໝລາຊະການທີ 9 ແລ້ວມີການຕັ້ງລາຄາເປັນຫຼັກຊັບ. ຫ້ວຍ ແມ່ນມີກໍຜົມນະຄັບ. ຜົມມີຕາລັດຖະບານດີຢ້ຽມ ເປັນຕາທີ່ມີການຂະຫຍາຍຕົວ ນອກເໜືອຈາກຕາພະຍາຄຸດ ແລ້ວລໍການອະນຸມັດຈາກຕາພະຍາຄຸດທີ່ເປັນຫຼັກຖານ ແລ້ວປະໂຫຍດທີ່ໄດ້ ແລ້ວຂໍ້ມູນການຂະຫຍາຍຕົວຂອງຊັ້ນບັນຍາກາດ ແລະ ໂຄງສ້າງອາຄານທີ່ຢູ່ອາໄສ. ຫຼັງຈາກຊື້ມາໄດ້ ປັນເອົາເອງ ຕັ້ງປະເທດ ລໍການຍອມຮັບຈາກຫຼັງຄາເຮືອນທຸກຫຼັງຄາເຮືອນ ແລ້ວຄວາມລະອຽດຕັ້ງແຕ່ສຸດຂອບປະເທດ ແລ້ວອອກປະເທດເພື່ອນບ້ານ ໃນການຍອມຮັບຂອງຫຼຽນຫຼຽນໜຶ່ງ ແລ້ວໄມ່ແພ້ໃຜຕັ້ງແຕ່ໂຕມາ ພູດຮູ້ເລື່ອງ ມີຖານຕຳຫຼວດນະຄັບ ແລ້ວທີ່ຢູ່ອາໄສ ຫຼັກຖານ ໃບທະບຽນບ້ານ ທຳນຽບລຸ້ນ ໝູ່ບ້ານ ພູພະລານສູງ ແລະ ໄມ່ໄກພູພະລານແກ້ວ ບ້ານເລກທີ 89 ໝູ່ 7 ນະຄັບ ຢູ່ໝູ່ 7 ບ້ານເລກທີ 89 ອຳເພີນາຈະລວຍ. ມັນຕ້ອງມາເບິ່ງສິ່ງນັ້ນແທ້ເລີຍ. ຫ້າມເຂົ້າດາກເດີເວີຍ ຊິບໍ່ໄດ້ເຂົ້າປາກອີກ. ແລ້ວເຮັດໄປນຳ ແລ້ວບໍ່ໄດ້ເຂົ້າດາກ. ເຮົາເຕືອນໂຕໄວ້ກ່ອນ. ບໍ່ແມ່ນບອກໃຜເດີເວີຍ. ອານັນດູ ອານັນດາ ໂອ້ຍ ກະຂຸນພົນນັ້ນເດ້ ກັບຂຸນພັນ. ໂອ້ ມັນມີໜັງຂຸນພັນ ອ້າຍມັນກະຂຸນພົນ ທະຫານກັບຕຳຫຼວດ. ທະຫານປົກກະຕິກໍຢູ່ບ້ານ ຄືໄດ້ໄປຫຼິ້ນໜັງວະ ກັບໄປຝຶກ ກັບອອກເອກະສານ ເຂົາຍື່ນເລື່ອງມາໃຫ້ເຂົາຖາມ ແລ້ວຕອບຖ້າ. ໂຕນັ້ນກັບນາຍອຳເພີນັ້ນບໍ? ຫ້ວຍ ນາຍອຳເພີ ນາຍອຳເພີນັ້ນລະ ກູກໍບອກຢູ່ ກໍຕຳແໜ່ງທີ່ວ່າການອຳເພີມັນມີຫຼາຍຕຳແໜ່ງ ກັບຊິອອກອັນໃໝ່ນຳ ກັບໂຄງສ້າງ ກັບຄ່າບຳລຸງອຸປະກອນ ໂຄງສ້າງ ພະນັກງານ ຫາຄ່ານັ້ນແໝ ກັບງານ ກັບແຕ່ງໃບ ກັບຕໍ່ເຄື່ອງຜະລິດເງິນ ລະວາງເງິນບຳລຸງປະຊາຊົນ ແລະເຮັດໄປນຳ. ຄັງ ວ່າກູຢາກໄດ້ຄັງນາ ແລະຜະລິດເງິນນຳ ແລ້ວກໍຜະລິດອຸປະກອນນຳ ແລ້ວຕັ້ງລາຄາຂາຍໄປນຳ ອຸປະກອນຄັງນະແໝ. ທຸກຜູ້ອອມສິນໃນໃຈເລີຍ. ທະນາຄານອອມສິນໄດ້ມີຄັງ ເນື່ອງຈາກມີທະນາຄານ ຕົວທີ່ປະທານ ກ່ອນຈະມີທະນາຄານຄືມີຄັງ. ໂອ້ ມັນມີຄັງກ່ອນຈະມີທະນາຄານ. ໂອ້ ບໍ່ເປັນຫຍັງດອກເວີຍ ລືມພໍ່. ໃຄຄິດເອງເອີເອງໄໝຄັບ? ໃນສຳນັກງານໂສນດທີ່ດິນ ແລະ ລໍຂໍ້ມູນແຕ່ລະອຳເພີ ຕັ້ງແຕ່ອຳເພີນ້ຳຢືນເຖິງອຳເພີເມືອງ ແລ້ວສຸດເຂດພາກອີສານເຂົ້າພາກກາງ ລວມເຖິງໃນປະເທດໄທ ທີ່ຕາໂສນດເປັນໃບຮັບຮອງການທຳປະໂຫຍດ ໂສນດທີ່ດິນເປັນຫຼັກຊັບ ທີ່ມີກົດໝາຍອອກມາວ່າຢ່າປ່ຽນຕາຕັ້ງແຕ່ໃນສະໄໝລາຊະການທີ 9 ເພາະເຫດໃດ? ແລ້ວກໍຄຳອະທິບາຍເຖິງຕາພະຍາຄຸດທີ່ມີຖືກຳເນີດຂຶ້ນໃນໃບຮັບຮອງການທຳປະໂຫຍດໂສນດທີ່ດິນ ຕໍ່ຈາກເຂດຮ້ານ ແລ້ວກໍເຂດຮ້ານລຸ້ນໃໝ່ ແລ້ວເຖິງປັດຈຸບັນ ຄຳອະທິບາຍຂອງຜູ້ພາກ ຫຼື ພາສາ ເຂດຮ້ານລຸ້ນໃໝ່ກວ່າ ທາງທິດຕາເວັນອອກສຽງເໜືອແບບຖືກຕ້ອງ ພູພະລັນສູງ ຈຸດສູງສຸດຂອງໂລກ ຫຼື ບໍ່ມະນຸດ ໃຊ້ຄຳວ່າສົມບູນແບບ ໝູ່ 7 ບ້ານເລກທີ 89 ອຳເພີນາສະຫຼວຍ ໃບທະບຽນບ້ານ 10 ປີມີໂສນດ ຢ່າງໜ້ອຍ ນານໆໄປບໍ່ເຕີບໂຕ ມີອາຊຽນມາສັກສິບ ຕ່ອຍກ່ອນ ຍຶດຄອງ ລໍການຍອມຮັບຈາກປະຊາຊົນ ບໍ່ມະນຸດ ໃຊ້ຄຳວ່າສົມບູນແບບ ພາສາກາງຂອງໂລກເປັນພາສາອັງກິດ ລັດຖະບານໂລກປ່ຽນເປັນລັດຖະບານບໍ່ມະນຸດ ແລ້ວກໍພາສາກາງຂອງບໍ່ ໃຊ້ຄຳວ່າສົມບູນແບບ ມີພາສາກາງເປັນພາສາອັງກິດ ແລ້ວພາສາກາງຂອງໃນອາຊຽນ ຕໍ່ຈາກມີພາສາກາງ ມີພາສາຫຼັກ ແລະ ມີພາສາພື້ນເມືອງ ແລ້ວມີຊ່ອງໃຫ້ເລືອກ ແລ້ວກ່ຽວກັບຄຳພູດຄຳຈາ ການສື່ສານ ປະໂຫຍກເອີ່ຍສຽງ ໃຫ້ເປັນປະໂຫຍກພາສາ ຕົວອັກສອນທີ່ໝັ້ນຄົງຕໍ່ລູກຕໍ່ຫຼານ ນັບຈຳນວນກັບພາສາ ຮູບແບບ ຕົວຢ່າງ ການສະກົດ ແລະ ອ່ານ ແລະ ເອີ່ຍສຽງ ຫຼັກຖານ ແລະ ຄວາມໝາຍ ຄຳແປ ຕົວອັກສອນອ່ານເອີ່ຍສຽງ ຮູບແບບຕົວຢ່າງ ແລ້ວເປັນຕົວສະກົດປະກອບຕົວອັກສອນ ເປັນຕົວສະກົດສອງຕົວ ແລ້ວກໍອ່ານເອີ່ຍສຽງຈາກໜັງສື ມີການພັດທະນາເປັນແອັບພລິເຄຊັນ ເພື່ອການຕອບສະໜອງຂອງແອັບພລິເຄຊັນ ແລະ ຂໍ້ມູນແອັບພລິເຄຊັນແປພາສາທີ່ສົມບູນແບບຍິ່ງຂຶ້ນ ເກັບວິດີໂອ ຄົນທີ່ຈະເຄີຍໂດນສາກນັ້ນ ແລ້ວຮູ້ຈັກໃບທະບຽນບ້ານ ມັນຕ້ອງເປັນນ້ອງ ແບບພີ່ມັນແກ້ງໃຫ້ຂີ້ດຽດ ແບບທົນບໍ່ໄດ້ ໃຫ້ເມຍມັນຂີ້ດຽດ ເປັນໝາຢູ່ດອກຊົ່ວຄູ່ ກ່ອນຈະໄປເປັນຄົນໃໝ່ ໃຫ້ຄົນແຈ້ງຫາ ເມື່ອມີໃບຫຍ່າມັນຈະແຈ້ງວ່າປະຫານຕາຍ ກາຍເຜົາທີ່ ເຂົາສວນຄືນ ເຂົາເຄີຍປະຫານຂ້າຄົນມາ ວິນຍານກໍຄົງຈະໄມ່ເຫຼືອ ມັນກໍຈະໄປເອົາກະດູກ ກະດູກຢູ່ໃສ ເລີຍບອກອີຫ່າຖຽງຄວາມ ຈະເອົາມາປຸກວິນຍານຊຸບຊີວິດຂຶ້ນມາໃໝ່ ຄືຜູ້ບ່າວຟື້ນຢູ່ວັດ ໄມ້ມັນກໍຟິວຊັນຮຽບຮ້ອຍ ເຮັດເປັນບໍ່ ອອກໄມ້ໂຕ ກໍມັນຟື້ນແລ້ວຟື້ນເລີຍ ມີດູມີແຕ່ດົນນະແໝ ຖ້າກ່ອນໜ້ານັ້ນກໍໄມ່ໄດ້ໄງ ກ່ອນໜ້າລາຊະການທີ 9 ຕາຍ ມັນຕ້ອງໃຫ້ສັນຍານມາກ່ອນກັບເບີໂທ ແລ້ວຢູ່ສອງຄົນແລ້ວຄຸຍກັນ. ບໍ່ໄດ້ລຽກມັນປູດອກ ຕ້ອງລຽກມັນອາຈານເມຍ. ແຕ່ວ່າກູເມັມໄວ້ຢູ່ ຊື່ໃໝ່ກັບຕົວອັກສອນເພີ່ມເຂົ້າໄປ ແລ້ວມີໃບທະບຽນບ້ານ ມັນຢູ່ຝັ່ງນູ້ນ ກໍໄມ່ຮູ້ແລ້ວ. ອີຫຍັງວະ ເອົາປູກັບມາບໍ່? ກະນ້ອງກະບໍ່ແມ່ນລູກເວີຍ ນ້ອງມັນກະເປັນລູກພໍ່. ຕໍ່ຈາກຫັ້ນກູກະພິສູດໄດ້ວ່າ ໂຕມັນຈຳມາ ໂຕມັນຈຳໄດ້ ຄືໝາຝຣັ່ງໂຕຢູ່ໃນເຮືອນບັກວີໂວນັ້ນ ກ່ອນໜ້າຫັ້ນນັ້ນແໝ ມັນມີຢູ່ບໍ່? ເຮີໂຊ ບໍ່ແມ່ນມີຢູ່ບໍ່ກ່ອນໜ້າຫັ້ນ ແຕ່ວ່າມັນຕາຍແລ້ວຟື້ນເປັນໝາຝຣັ່ງບໍ່ ແລ້ວເກີດໃໝ່ບໍ່ວ່າ ກໍມັນມີຫຼັກຖານຕອນອອກ ມັນວ່າມີໂຕດຽວເດ້ ໂຕລາຍພາຍຸທາງຫຼັງ. ແປວ່າມຶງ ຂອງມຶງກໍມີເດ້ ມີແຜເປັນ ໝໍຫຍັບໄວ້ ບໍ່ໄດ້ອ້າງ. ບັກລັອກກີ້ກໍມີສອງຂ້າງ ຢູ່ປາຍຄິ້ວ. ກູກໍມີແຜເປັນອີກເດ້ ຂ້າຜູ້ຕາຍ ກັບຢູ່ປາຍຄິ້ວ ກັບຕາ. ຂອງກູກໍຂອບທໍ່ກັນເດ້ລະຕາ. ທາງນີ້ແຕກປາຍຢູ່ບໍ່ຈັກ ແຕ່ວ່າທາງນີ້ມີລາຍນຳ. ກະຊົນເຮືອນຍ່າຢູ່ໜ້າບ້ານເດ້ ຕອນ ມີຄົນລະຂ້າງກັບຜົມ ມີຂ້າງດຽວ. ລັອກມີສອງຂ້າງ ບໍ່ໃຈກໍຖອນອອກແມ່. ບັກສຸລິຍາ ແສງປະຈັກ ບໍ່ ຍັງວ່າບໍ່ມີກັບ ບໍ່ມີນ້ອງຫຼໍ່ກວ່າອ້າຍກັບ ຢູ່ນີ້ ນັບຜົມຜູ້ແລກ ຜົມຟື້ນເລີຍຄັບ. ເປັນເລື່ອງທີ່ນອກເໜືອຈາກຫຼັກການທາງທຳມະຊາດແລ້ວແຍກລ່າງ ຈົບປະລິນຍາຕີອີກຕົວ ໄມ່ໃຊ່ເລື່ອງໂທມາພູດເລ່ນ ມີຄົນເອົາຄັບ. ມີຫຼັກຖານ ແອັກຊັນວິຊາ ຕິດກ້ອງວົງຈອນແລ້ວດ້ວຍ ປະກັນຊີວິດ. ແຜເປັນຕອນນີ້ເໝືອນຊຸບຊີວິດ ແຟງເກັງສະຕາຍ ເປັນພະເອກໜັງທີ່ຕາຍແລ້ວຄືນຊີບ ເປັນເຊັ່ນປີສາດ ແຕ່ໄມ່ໃຊ່. ແຜເປັນຕົງນີ້ນີ້ ຕອນທີ່ມີມະນຸດເຫຼັກໄຫຼ ກັບຕັດແລະປົງໄມ້ນັ້ນ ແບບຊ້ອນຫົວ ແລະໂຜກຫົວ ແລະແຜຫາຍ ແລ້ວເຫຼືອລອຍເຢັບໄວ້ ແລ້ວຫົວໃຫຍ່ ແລ້ວຢູ່ໃນຕຳແໜ່ງທີ່ມີແກ່ຊະລາ ຢູ່ຂ້າງໃນມີກະດູກ. ມີເຄື່ອງໃນ. ຫຼັງຈາກແຜຫາຍແລ້ວຕັດແລ້ວຕໍ່ໃໝ່. ຕົງນີ້ກຽບກ່ຽວຢູ່ນາ ແບບປັນເຄິ່ງ ຫຍັບໄວ້. ສ່ວນເຫັນທາງນ້ຳນັ້ນບໍ່ຄັບ ເປັນທາງອອກ. ໃຄເຂົາກໍຄິດວ່າມັນຈະມີແບບສອງກະບອກ ແຕ່ກໍໄມ່ແນ່ຫຼອກ ບາງວັນມັນກໍພົກສອງກະບອກ ສາມກະບອກ. ກາຍລ່າງ ແຄ່ລື່ນຕົກໃຈມັນກໍກາງປີກດັນພື້ນ ປຶບ ຫົວຊົນຫຼັງຄາ ມັນຕົກໃຈ. ແຕ່ຂ້າງໜ້າເປັນກະຈົກ ຂ້າງຫຼັງເປັນກ້ອງວົງຈອນ ບອກໄວ້ໃຫ້ມອງທັນ ແຕ່ຈຳໄດ້ ເພາະມີສຽງປີກດັນພື້ນ ແລະມີກ້ອງວົງຈອນ ແລະມີກະຈົກຢູ່ຂ້າງໜ້າ ແລະຫົວຊົນຫຼັງຄາ. ຊ່ວງເວລານັ້ນກູໃຊ້ບັດປະຊາຊົນບໍ່ວະ? ມີຫຼັກຖານຕອນເດີນໄປຢູ່ເມື່ອກີ້. ດຽວເຂົ້າໄປເຊັກຂອງໃນເກມວ່າ ໄດ້ຕໍ່ສາກເຂົ້າເກມເລີຍ ແລ້ວກໍລົງທະບຽນຊິມບັດປະຊາຊົນ ຕຳແໜ່ງທີ່ປອດໄພໃນໃບທະບຽນບ້ານ ມີຫ້ອງ ມີກ້ອງວົງຈອນ ໄດ້ມາໃນກ້ອງວົງຈອນ ໄມ່ໃຊ່ແຄ່ໃນຈໍ ແລ້ວໃນຈໍກ້ອງວົງຈອນໄດ້ພູດເຖິງເລື່ອງໄດ້ມາໃນກ້ອງວົງຈອນ ໂດຍໄມ່ໄດ້ໃຊ້ຄຳໂກຫົກ ເຕີມໄຟ ແລະ ສຳຜັດປຸກເສກ ມີທີ່ວາງ ມີຕຳແໜ່ງສ່ວນຕົວສ່ວນບຸກຄົນ ລົງທະບຽນຊິມ QR ໂຄດ ໃບທະບຽນບ້ານ ບັດປະຊາຊົນ ລົງທະບຽນຊິມ ມີຊິມ ມີລາຍ ມີການລົງທະບຽນຊິມ ແລະ ມີຫ້ອງ ຕົວສະແກນໂຄດແລ້ວເຫັນ ເກັບຫຼັກຖານ ໄລຍະເວລາການອັບໂຫຼດ ແລ້ວຂຶ້ນລະບົບ ແລະ ມີອິນເຕີເນັດ. ເມື່ອມີໃບທະບຽນບ້ານ ມີເບີບ້ານ ໝາຍເລກທຳໃຫ້ຈຳໄດ້ ການສື່ສານກົດໝາຍເລກ ໂປຣແກຣມຄອມພິວເຕີ ສາຍແລນ ຕໍ່ໂດຍໃບທະບຽນບ້ານໝາຍເລກ ຂຶ້ນລະບົບ ແລ້ວຕໍ່ສາຍ ນັບເປັນນາທີ ຄ່າຕໍ່ສາຍນາທີລະ ແລ້ວກໍມັນໄມ່ໃຊ່ສາຍທຳມະດາ ມາກັບສັນຍານໄຟ ແລ້ວກໍບອກໄວ້ໂປຣແກຣມໝາຍເລກເພື່ອຕິດຕໍ່. ຕອນນີ້ມັນຕ້ອງຂຶ້ນລະບົບການພັດທະນາໝາຍເລກ ຈໍສຳຜັດ ຫຼືເປົ່າວະ GPS ກັບໂທລະສັບບ້ານ ແລ້ວຂຶ້ນສັນຍານ ບັນທຶກສຽງທຸກສຽງ ເມື່ອໂທເຂົ້າແລ້ວຮັບສາຍ ເຖິງຈະນັບເມື່ອຮັບສາຍ ແລ້ວ GPS ຫຼັງຈາກຮັບສາຍ ເປັນຂໍ້ມູນຊິງ ວັນທີ ແລະ ເວລາ ເມື່ອໂທເຂົ້າ ແລ້ວກໍມີຈໍໂຜຂຶ້ນມາເໝືອນຈໍຄອມພິວເຕີໃນໂທລະສັບ ເບີໂທ ແລ້ວກົດຕົງຕຳແໜ່ງ GPS ແລ້ວກໍບັນທຶກສຽງ. ຫຼັງຈາກບັນທຶກສຽງ ສັນຍານກໍຂຶ້ນໃນການບັນທຶກສຽງ ແລ້ວຕິດຕໍ່ໃນຕຳແໜ່ງໃນຂອງ GPS ດາວທຽມ. ຫຼັງຈາກບັນທຶກຫຼັກຖານ ບັນທຶກສຽງ ຮັບສາຍ ເປັນອຸປະກອນສະດວກທັນສະໄໝ ແລະ ມີເບີໂທ. ໃຊ່ແລ້ວ ມັນຕ້ອງປະມານນັ້ນ ອຸປະກອນເບີບ້ານໃນສະໄໝນີ້ນະຄັບ ທັນສະໄໝ ສະດວກສະເພາະໃນບໍລິເວນທີ່ຄຸນກົດ. ກ່ຽວກັບຄຳອະທິບາຍຂອງເບີ 191 ສະຖານີຕຳຫຼວດ ແລ້ວກໍ 169 ລົດໂຮງພະຍາບານ ໜ່ວຍປະຖົມພະຍາບານທີ່ໃກ້ທີ່ສຸດ ແລ້ວສະດວກສະເພາະໃນອານາເຂດ ແລະ ບໍລິເວນເຄືອຂ່າຍ ໄມ່ໃຊ່ທີ່ໂທໄປພູດເລ່ນຈິງໆ ແລ້ວຕ້ອງແຈ້ງວ່າທີ່ມາທີ່ໄປ ໃຄແຈ້ງແລ້ວໂທບອກເຖິງໃນ. ສ່ວນທີ່ໂທໄມ່ວາງສາຍຢູ່ສະຖານີກັບໂຮງພະຍາບານນັ້ນ ແລ້ວສະດວກ ແລ້ວຕ້ອງການ ແລ້ວຄຸຍດ້ວຍ ແລ້ວໃຊ້ເບີທາງສະຖານີກັບລັດຖະບານນະ ແລ້ວຮັບສາຍແລ້ວເວນ. ກໍລະນີອີກຢ່າງ ເມື່ອຫ້ອງທຸລະການຢູ່ໂຮງຮຽນ ແລ້ວມີບັນທຶກສຽງ ແລ້ວມີອຸປະກອນໄຮເທັກແບບບອກເມື່ອກີ້ມາ ແລ້ວມີທະນາຄານຈ່າຍໃຫ້ ຕ້ອງໄດ້ຂາຍຄັງລະ ແລະ ສັ່ງຂອງ.